ລຸງພອນເອົານ້ຳເຂົ້າສວນອີກແລ້ວພີ່ນ້ອງ. ຄ່ອຍຄ່ຳລົງແລງກະຊິມາເຂົ້າຮົ້ວເຂົ້າສວນກັບລຸງພອນອີກຄືເກົ່າຄືເດີມຫັ້ນລະຈ້າພີ່ນ້ອງ. ສະບາຍດີຍາມແລງເດີ ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າ. ມາເຂົ້າຮົ້ວເຂົ້າສວນກັບລຸງພອນ ລຸງພອນຫົດສວນພີ່ນ້ອງ ປ່ອຍນ້ຳເຂົ້າສວນ. ເວົ້າອີຫຍັງລຸງພອນ ອຸ້ມໆ ຢືນຊົມລູກປາລາວ. ສວນລຸງພອນກະຍັງບໍ່ທັນມີອີຫຍັງໃຫ້ເບິ່ງໃຫ້ຊົມຫຼາຍດອກພີ່ນ້ອງ. ກຳລັງຂຶ້ນ ກຳລັງຂຶ້ນ ກຳລັງງາມຈ້າ ກຳລັງເລີ່ມເຫັນເນາະ. ກະເພິ່ງປູກນຳຫຼັງໝູ່ເນາະພີ່ນ້ອງເນາະ. ອີຫຍັງກະນຳຫຼັງໝູ່ນັ້ນລະ. ຊິໃຫ້ງາມພ້ອມໝູ່ກະເປັນໄປບໍ່ໄດ້ເນາະພີ່ນ້ອງ. ໃຈເຢັນໆ ພໍ່ໃຫຍ່ພອນ ເລີ່ມເຫັນແລ້ວພີ່ນ້ອງເອີຍ. ທວດອີຫຍັງລາວກະເລີ່ມເຫັນແລ້ວ. ເລີ່ມເຫັນວ່າເປັນຖົ່ວແລ້ວເດີພີ່ນ້ອງ. ນີ້ເດ້ ນີ້ເດ້ ສ່ຳນີ້ 2 ວັນໃຫ້ຫຼັງ ປ້າບົວມາຖ່າຍຍັງນ້ອຍກວ່ານີ້ໄດ໋ນີ້. ເພິ່ນກະຊິເລີ່ມຊັດເລີ່ມເດີບຂຶ້ນແລ້ວບາດນີ້ເນາະ. ເຂົ້າໂພດກະເລີ່ມເຫັນຫຼາຍໃບແລ້ວ ແຕ່ວ່າເພິ່ນບໍ່ທັນໄດ້ໃຫຍ່ພໍພີ່ນ້ອງ. ຊິມາຊວນລຸງພອນບົງຜັກ ແຕ່ບໍ່ຮູ້ວ່າຊິບົງໄດ້ບໍ່ ຄືແດດແທ້ລະ. ບົງຜັກກະຫຼ່ຳພີ່ນ້ອງ ຄືແດດແທ້ເຖົ້າເອີຍ. ເຂົ້າລຸງພອນກະງາມແລ້ວໄດ໋ພີ່ນ້ອງ ງາມ ງາມຜິດຫູຜິດຕາຂຶ້ນອີ່ຫຼີອີ່ຫຼໍແລ້ວຈ້າ. ອ່ະ ນັ່ງເບິ່ງປາກິນຫົວອາຫານ. ແກ້ວອອກດອກແລ້ວພີ່ນ້ອງເອີຍ. ນີ້ ເພິ່ນກະຊິອອກຫ່າງໆ ແຕ່ວ່າເພິ່ນກະງາມພີ່ນ້ອງ ພໍດີແຫຼະ. ດຽວເພິ່ນຂຶ້ນເຕັມທີ່ກະໜາຕາເອງ. ຕົງທີ່ເປັນໂລ່ງໆນະ ເປັນຜັກບຸ້ງພີ່ນ້ອງ ຜັກບຸ້ງແກ້ວນະ ກຳລັງອອກເຄືອ ຍອດຂາວ. ກຳລັງເດີນເຄືອ ກຳລັງອອກແຕກຍອດພີ່ນ້ອງ. ອັນນີ້ກະຄືຊິເປັນເຂົ້າໃຫ້ປາຢູ່ເນາະ. ເອົາຫົວໃຫຍ່ກ່ອນ ເອົາລົງໄປເໜັບ. ໂອ້ ນັ່ງເບິ່ງນັ່ງຄອຍປາໄດ໋ເຖົ້າພອນ. ພີ່ນ້ອງ ນັ່ງເບິ່ງປາແລ້ວ ຊອບເບິ່ງປາບ່ອນໃນໜອງ ກະພີ່ນ້ອງ. ຄວາມສຸກຂອງລຸງພອນພີ່ນ້ອງ ນີ້ແຫຼະຄືຄວາມສຸກຂອງລຸງພອນ. ນັ້ນໆໆ ມາແລ້ວ. ປາເພິ່ນມາກິນຫົວອາຫານ ປຸບປັບ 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 ພີ່ນ້ອງ. ແຕ່ເພິ່ນບໍ່ທັນໄດ້ໃຫຍ່ ກະຊິບໍ່ທັນໄດ້ເຫັນໜ້າຫູໜ້າຕາປານໃດເດ້ເນາະ. ເດ້ໆ ມາແລ້ວເດ້. ອ່ະ ເລີ່ມມາແລ້ວ ນ້ຳຕິງນວນນຽນ ນວນນຽນ ພີ່ນ້ອງ. ນັ່ງຢູ່. ໂອ້ ໄດ້ກິນຫົວອາຫານລະ ມາແລ້ວ ມາແລ້ວ ແຊວໆ ເຮັດກັນເລີຍ. ລຸຍແລ້ວພຸ້ນ ບັບ ບັບ ບັກທັບບໍ່ເຕະນີ້ແຫຼະ ຍັບໄປ. ມາກິນຫົວອາຫານພີ່ນ້ອງ ປາ ໂອ້ ປາ ມາແລ້ວ ພຸ້ນ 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 ເຮີ້ຍ. ອ່ະ ໂອ້ຍ ຕື່ນເດ້ ຕື່ນມາພີ່ນ້ອງເອີຍ ຕົກໃຈເບິດ. ລົງໄປຢ້ຽມບັກຖົ່ວດິນນະ ບັກອະດີ. ເຮີ້ຍ ມາຫຼາຍເຮີ້ຍ ບັດນີ້ເຮີ້ຍ. ຖົ່ວລິສົງທີ່ລຸງພອນປູກກະເລີ່ມອອກເບິດແລ້ວເດ້ພີ່ນ້ອງນະ. ອອກໝົດ. ອ່ະ ອອກແລ້ວຈ້າ ອອກແລ້ວຈ້າ. 2 ໂລ ສ່ຳເກົ່າ. ບໍ່ ບໍ່ ເຂົາປູກໄຮ່ໜຶ່ງ ຕົວນັ້ນກະໄວ້ເຮັດແນວ ຕົວນີ້ຕົ້ມມັນໝົດ ຕົ້ມຂາຍໝົດຄືນ. ຖົ່ວລິສົງລຸງພອນພີ່ນ້ອງ ທີ່ປູກກັບລູກຊາຍເພິ່ນຕອນແລງໆນະ ປູກບໍ່ທັນໄດ້ດົນຊ້ຳເນາະ ພັດອອກໄວເນາະ ຖົ່ວລິສົງເນາະ. ເລີ່ມເຫັນແລ້ວ ທົ່ວໄຮ່ນາແລ້ວເດ້ພີ່ນ້ອງ ພຸ້ນ ຂຽວໄປເບິດ ອອກທຸກເມັດເລີຍຈ້ະ. ໃສ່ກຸ່ມລະ 3 ເມັດ 3 ເມັດເນາະ. ອອກທຸກເມັດອີ່ຫຼີ. ໃສ່ສອງກະອອກສອງ ໃສ່ສາມກະອອກສາມ. ໂອ້ ເມັດເພິ່ນຫ່ຽວໆຢູ່ກະເດ້ ຂອງແນວເພິ່ນຄັດໄວ້ແລ້ວແຫຼະເນາະ. ໂອ້ ຄວາມສຸກຂອງລຸງພອນເບິ່ງແດ່ພີ່ນ້ອງ. ນັ່ງຄອຍ ປາຫັກກ້ວຍດຽວນີ້ນະ ນັ່ງຄອຍປາ. ໂຕກົມໆມາເດ້ ໂຕສ່ຳສອງນິ້ວນີ້ ປາກ້ວຍນະ ແຊບໃດ໋. ຢ່າເວົ້າໄປໃໝ່ເລີຍໆ ຫຼາຍ. ຫົວທີ່ຊ່ວຍໆນະ. ແຊບກວ່າປານີ້ອີກ. ລຸງພອນນີ້ຊິເວົ້າໄປໃໝ່ເລື້ອຍໆເນາະ ນາເຂົ້າລາວນີ້ພີ່ນ້ອງ. ເອົາແລ້ວໝໍ້ນີ້. ຊອກຫຍອກ ມ່ວນ ໄປຫຼິ້ນພຸ້ນ. ມາຊວນລຸງພອນບົງຜັກອີກພີ່ນ້ອງ ເລືອກອັນຕົ້ນທີ່ເພິ່ນໃຫຍ່ກວ່າໝູ່ແດ່ ຂະຫຍາຍອອກນຳ ຜັກກະຫຼ່ຳພີ່ນ້ອງ ບົງຜັກກະຫຼ່ຳ. ລຸງພອນລະຫົດນ້ຳໃຫ້ເພິ່ນຊຸ່ມກ່ອນ. ໂອ້ຍ ຕົກຕ່ຳຕົກສູງເນາະ ສະທ້ອນແສງຕາເວັນ ຕາເວັນກຳລັງຄ່ອຍຄ່ຳພີ່ນ້ອງເອີຍ ແຕ່ວ່າກໍຍັງຮ້ອນຢູ່ ຍັງບໍ່ທັນໄດ້ວ່າເຢັນຊຸ່ມຊື່ນຊ່ຳໃດ. ແປງຜັກລຸງພອນເລີ່ມເຫັນຂຽວໆແລ້ວໃດ໋ພີ່ນ້ອງ. ແປງຜັກເພິ່ນເລີ່ມມີຄວາມຂຽວຊະອຸ່ມຂຶ້ນມາແລ້ວເນາະ. ເລີ່ມງາມແລ້ວ. ແລດິດກະໂຕໄວໆ ຊິອວດແຕ່ແລດິດນີ້ລະນີ້ ໂຕໄວໆ ພີ່ນ້ອງ ມື້ນີ້ອອກໃບທີສອງ ໃບທີສາມເຂົ້າມາລະ ໂຕໄວເຫຼືອເກີນ ແລດິດ ແລດິດ. ອັນນີ້ຕົ້ນອ່ອນທານຕາວັນ ພີ່ນ້ອງ ງາມວັນງາມຄືນ ກິນແນວໃດລະພີ່ນ້ອງ ກິນທັງຕົ້ນເພິ່ນນີ້ແຫຼະເນາະ. ມະເຂືອທີ່ເຈ້ສີໃຫ້ມານີ້ ບໍ່ໄດ້ເສຍຈັກຕົ້ນພີ່ນ້ອງ ໄດ້ເບິດທຸກຕົ້ນເລີຍນະ ບໍ່ເຊົາເລີຍຈ້າ ນີ້ ບໍ່ມີເຊົາເລີຍ ຕົ້ນນ້ອຍໆໜຶ່ງກະ ພີ່ນ້ອງ ມະເຂືອຈ້າ. ອັນນີ້ຖົ່ວລັນເຕົາ ຖົ່ວລັນເຕົາອອກແລ້ວເດີ ພຸ້ນພີ່ນ້ອງ ຖົ່ວລັນເຕົາ ຖົ່ວລັນເຕົາ ເພິ່ນເປັນຕົ້ນແບບນີ້ເນາະ ຄ້າຍໆໃບຖົ່ວດິນເນາະ ຖົ່ວລິສົງເນາະ ພີ່ນ້ອງເນາະ ນີ້ ປ້າບົວເຫັນແລ້ວ ເອົ້າ ຄ້າຍໆກັນກັບໃບຖົ່ວລິສົງ ແຕ່ວ່າເພິ່ນຊິໃບໃຫຍ່ກວ່າແດ່ຫັ້ນແຫຼະເນາະ ນີ້ ນີ້ ຕົວເພິ່ນສົມບູນ ເພິ່ນກໍຊິໃຫຍ່ກວ່າໝູ່. ເປັນຕົ້ນຖົ່ວລັນເຕົາຂອງປ້າບົວທີ່ພີ່ນ້ອງເພິ່ນຝາກມາໃຫ້ເນາະ ຫຼາຍຢູ່ເດ້ ປ້າບົວປູກຫຼາຍຢູ່ເດ້ພີ່ນ້ອງ ສອງຂ້າງເລີຍ ສອງຂ້າງຄູນີ້ ກະຫຼ່ຳດອກລຸງພອນກະຕິດເລີຍເດ້ນີ້ ຊື່ນເລີຍ ກະຫຼ່ຳດອກລຸງພອນຈ້ະ ມາບົງກະຫຼ່ຳຫົວກັບລຸງພອນຈ້ະ ບາດນີ້ ເພິ່ນຍັງທຳການຫົດນ້ຳ ຄ່ຳມາກໍເຂົ້າຮົ້ວເຂົ້າສວນ. ກະທຽມປ້າບົວປູກຢູ່ເດີ ມີພີ່ນ້ອງແນະນຳວ່າໃຫ້ປູກກະທຽມ ແຕ່ວ່າປູກບໍ່ຫຼາຍທໍ່ອັນຫອມແດງຈ້ະພີ່ນ້ອງນີ້. ອັນນີ້ຄືເປັນຊ່ວງກະທຽມນີ້ ກະທຽມ ກະທຽມນ້ອຍ ກະທຽມໄທ ກະທຽມອັນນີ້ເລີຍນີ້ພີ່ນ້ອງ. ປ້າບົວກໍປູກຫຼາຍເຕີບຢູ່ຈ້ະນີ້ ກິນກ້າ ກິນນ້ຳ ປະມານນີ້ ຊີວະພາບໄປຫຼາຍເອີຍຫຼາ. ກະທຽມຈ້ະ ກະທຽມ ກະທຽມຈ້ະ ຜັກບົ່ວກະເຊົາເຫຼືອງແລ້ວໃດ໋ພີ່ນ້ອງເອີຍ ຖອດຍອດແລ້ວບາດນີ້ນັ້ນ ເຈີນ້ຳໝັກຊີວະພາບລຸງພອນເຂົາໃຫ້ເນາະພີ່ນ້ອງ ນັ້ນຖອດຍອດແລ້ວຈ້າ ວ່າຫັ້ນປ້າບົວຈົນອຸກໃຈ ປ້າບົວອຸກໃຈ ໂອ້ຍ ມັນກໍເປັນແນວນີ້ເນາະ ຂອງໝູ່ບ້ານເມືອງເພິ່ນລະງາມແທ້ໆເນາະ ບັດຂອງເຈົ້າຂອງເປັນແນວນີ້ມັນກໍຫ້ວຍ ບໍ່ຢາກວ່າໄດ໋ເນາະພີ່ນ້ອງ ນີ້ ອັນຄືເລີຍເດ້ບາດນີ້ ອີກອາທິດໜຶ່ງນີ້ ຫ້ວຍ ຄາຊອກ ປ້າບົວວ່ານັ້ນໄດ໋ ນີ້ ຜັກບົ້ງແກ້ວກໍເຊົາເຫຼືອງແລ້ວຈ້າ ກໍຍັງບໍ່ເປັນຕາເອົາແຕ່ຜັກກາດຈ້ອນປ້າບົວນີ້ລະ ນີ້ແມງໄມ້ຍັງເຮັດເພິ່ນນີ້ ເລື່ອງຂອງເລື່ອງນີ້ນະ ນີ້ ພໍ່ໃຫຍ່ພອນ ໃຫ້ພໍ່ໃຫຍ່ພອນເລືອກເບ້ຍກະຫຼ່ຳໄປບົງໄປນຳພີ່ນ້ອງ ເອົາເບ້ຍທີ່ເພິ່ນໃຫຍ່ ຮະ ໄປຊອງເນາະ ມັນຢູ່ຕິດກັນ ເອົາທີ່ຕົ້ນເພິ່ນໃຫຍ່ກວ່າໝູ່ຫັ້ນລະ ເຖົ້າ ຂັດໆເອົາ ເບິ່ງຕົ້ນໃດກໍຄືສ່ຳກັນແທ້ ຫວ່ານມື້ດຽວກັນບໍ? ຫວ່ານມື້ດຽວກັນຊິມີໃຫຍ່ມີນ້ອຍ ລຸງພອນວ່າ ມີຫັ້ນແຫຼະເນາະ. ຢູ່ໃກ້ກັນກໍໄປນຳກັນເດີ. ບົ່ງໄປນຳ ຂະຫຍາຍເພິ່ນໄປນຳ ເພິ່ນຊິໄດ້ບໍ່ຕ້ອງລ້າງ. ມື້ໜ້າຊິບົ່ງອັນມະເຂືອເທດພີ່ນ້ອງ. ມື້ນີ້ບົ່ງກະຫຼ່ຳກ່ອນ ກະຫຼ່ຳດອກ. ແລະ ມື້ຕໍ່ໄປ ກະຫຼ່ຳດອກບໍ່ນີ້ ຫຼືກະຫຼ່ຳຫົວ? ບົ່ງສະຫຼັດ ເອີ ກະຫຼ່ຳຫົວ. ຊິມາເລືອກສະຫຼັດທີ່ຕົ້ນໃດເພິ່ນໃຫຍ່ກໍເອົາໄປບົ່ງເນາະພີ່ນ້ອງ. ກໍບໍ່ທັນໄດ້ໃຫຍ່ປານໃດດອກພີ່ນ້ອງ ແຕ່ວ່າບົ່ງໄປນຳ ມັນດົນລະເດ້ ມັນລັ່ງ ເປັນກະຫຼ່ຳຫົວ ອັນນີ້ກະຫຼ່ຳປີ. ປູກປີນີ້ກິນປີໜ້າ ໂອ້ ພີ່ນ້ອງ. ລຸງພອນວ່າ ປູກປີນີ້ກິນປີໜ້າ ລຸງພອນວ່າ ພີ່ນ້ອງເອີຍ. ເວົ້າໄປທົ່ວທີບທົ່ວແດນ ລຸງພອນ ມາຊິດົນແທ້ ພໍ່ໃຫຍ່ພອນ. ເອົ້າ ກະຫຼ່ຳປີ ກະຄອບປີພຸ້ນເດ້ເນາະພີ່ນ້ອງ. ມັນດົນໂພດ ໃຜຊິໄປຖ້າໄປຄອຍກິນລະເນາະ. ປ້າໂທ້ ໄປປູກມື້ນີ້ໄມ້ນາໜຶ່ງ ເພິ່ນໃດ ວ້າວ ໂອ້ຍ ລອງເບິ່ງແລ້ວ. ເວົ້າໄປ ອີ່ຫຼີແຫຼະ ຫາຢາໃຫ້ໄປໂລດນຳໝູ່ນີ້ນະ ມຸງລະຫົວລະໄດ້ໂລດ. ເອີ ປູກໄປນຳຫັ້ນແຫຼະເນາະ ນຳໂລດ ປູກໄປນຳ ເບິ່ງໄປນຳ ເບິ່ງໄປພ້ອມ ເອົາ ຢ່ອນເອົາ ຢ່ອນເອົາ. ຫຼົກອອກຈາກແປງເພາະກ້າ ກໍມາແປງບົ່ງ ເອົາຫົວແລ້ວຈ້າບາດນີ້ພີ່ນ້ອງ. ຍ້າຍໝ່ອງຍ້າຍບ່ອນເພິ່ນ ເພິ່ນໃຫຍ່ໄວໆ ເອົາລົງສົ້ນ ລຸງພອນລົງສົ້ນຈ້າ. ໃຫຍ່ພອນລົງສົ້ນແລ້ວ. ຫົວຈັກບາດເກາະເຂົາຂາຍ? 60 ບາດ ປ້າບົວໄປຖາມວານນີ້ ກະຫຼ່ຳ ໂອ້ຍ ໂອ້ 90 ບາດລະຊາວຫົວ. ບໍ່ ປ້າບົວຂອງເຮົາອອກມັນກໍຖືກແລ້ວ ຊ່ວງນີ້ມັນບໍ່ມີຂອງໃຜກໍໄດ້ ມັນແພງເນາະພີ່ນ້ອງເນາະ. 90 ບາດແລ້ວ 120 ແລ້ວພີ່ນ້ອງມັນ. ບົ່ງໄປ ປູກໄປ ກໍເລີ່ມເຫັນຄວາມຂຽວຊະອຸ່ມຂອງເພິ່ນ ກໍເລີ່ມມີແຮງຢາກບົ່ງແລ້ວລະ. ປ້າບົວລຸງພອນກໍໄດ້ ກະທຽມກະສັດແລ້ວເດ້ພີ່ນ້ອງ ນີ້ ກະທຽມປ້າບົວກໍໄດ້. ພິກກະປູກຈ້າ ພິກກະປູກ ແຕ່ບໍ່ທັນອັບເດດພິກໃຫ້ເບິ່ງເດີ ເພິ່ນບໍ່ທັນງາມເດີ ເຊື່ອງໄວ້ຊະກ່ອນ ພິກນັ້ນນະ ໃຫ້ເພິ່ນຕົ້ນພຽງຫົວເຂົ່າກ່ອນເດີ ຊິໃຫ້ເບິ່ງວ່າປູກແນວໃດພິກ. ນ້ອງພອນຈັດໄປ ພໍ່ໃຫຍ່ພອນຈັດໄປ. ເມົາຂີ້ແກບເຊັດຄໍລໍບໍ່ຈັກ. ງາມເດ້ພີ່ນ້ອງ ເອົາອັນຊີວະພາບມາຫົດ ຜູ້ຈັ່ງຫວີ. ເພິ່ນອາດຊິຕົ້ນນ້ອຍໄປ ແຕ່ວ່າອາຍຸເພິ່ນກໍຫຼາຍແລ້ວເນາະ ປ້າບົວກໍຫວ່ານແຕ່ດົນແລ້ວ ເພິ່ນບໍ່ຂຶ້ນ. ແລ້ວມັນຈັ່ງແຂງແຮງ ກໍເລີຍຍ້າຍເພິ່ນອອກມາຊະ ໃຫ້ເພິ່ນປ່ຽນຮາກໃໝ່ ປ່ຽນລາກປ່ຽນຫຍັງເດີນໃໝ່ຊະ ເພື່ອເພິ່ນຊິຊັດວື້ຂຶ້ນເນາະພີ່ນ້ອງ. ເພິ່ນລະຕົ້ນກະປິກກະເປາະຢູ່ແນວນີ້ ເມື່ອຍແຕ່ອັນຖ້າ ເມື່ອຍແຕ່ຄອຍໃຫ້ເພິ່ນຊັດວື້ຂຶ້ນມາ. ເຮັດແນວໃດກໍເຮັດເບິດແຫຼະ ລຸງພອນລາວກໍໄດ້ເນາະ ພໍ່ໃຫຍ່ພອນ. ຄືຂີ້ໝູເບິ່ງ ໂອ້ຍເນາະ ໄມ້ປີ້ນໄມ້ດຳຂຶ້ນຫັ້ນ ບໍ່ເຫັນວ່າຊິເກັ່ງ ເຫັນວ່າຊິເກັ່ງ ລຸງພອນວ່າ. ຄ່ຳແລງມາກໍເຂົ້າຮົ້ວເຂົ້າສວນຈ້າພີ່ນ້ອງ. ກິດຈະວັດ ກິດຈະກຳປະຈຳວັນ ກິດຈະວັດປະຈຳວັນຂອງສອງເຖົ້າ ແລະຕໍ່ໄປນີ້ ເຊົ້າແລງ ເຊົ້າແລງແຫຼະພີ່ນ້ອງ. ກໍຊິເລີ່ມເຫັນຄວາມປ່ຽນແປງເພິ່ນໄປເລື້ອຍໆ ເລື້ອຍໆ ເລື້ອຍໆ ຫັ້ນແຫຼະບາດນີ້. ທຸກຢ່າງກຳລັງເລີ່ມຕົ້ນ. ປູກກະປູກນຳຫຼັງໝູ່ເນາະ ໝູ່ປູກຈົນງາມໂຕ ເພິ່ງຊິ ເອົາມາເຫຼືອອີກແລ້ວບາດນີ້ ເພິ່ງຊິເຈາະບາດານ ເຫຼືອກະປູກຕໍ່ໄປໂລດແລ້ວ ເອົານ້ຳມາຫົດເນາະພີ່ນ້ອງ. ເຫຼືອແລ້ວບາດນີ້ ເຫຼືອອີ່ຫຼີ. ອ່ະ ໃຫ້ລຸງພອນເພິ່ນປູກຕໍ່ໄປຈ້າພີ່ນ້ອງ. ແປງ ແປງໄປນີ້ກ່ອນ. ປ້າບົວກໍຊິອຳລາພາຈາກແລ້ວຈ້າ ເພິ່ນແປງຕໍ່ໄປ ແປງອັນເຂ່ຍດິນ ໝ່ອງເພິ່ນຊິບົງຕໍ່ນີ້ຍັງເຫຼືອຢູ່ ສອງ ສີ່ ຫົກ ແປດ ຍັງ 10 ເບ້ຍ ຍັງ 10 ຕົ້ນ. ອ່ະ ອຳລາພາຈາກແລ້ວຈ້າ ພົບພໍ້ສອງເຖົ້າໃນຄລິບໜ້າຈ້າ. ເກັບພາບບັນຍາກາດເຂົ້າຮົ້ວເຂົ້າສວນຍາມແລງໆ ຂອງສອງເຖົ້າໄວ້ສ່ຳນີ້ລະເດີພີ່ນ້ອງເດີ. ສະບາຍດີພີ່ນ້ອງ. ໄປແລ້ວຈ້າ ສະບາຍດີ. ອ່ະ ແປງໄປ.